ມີຊື່ໄປປ່ອນບັດເລືອກຕັ້ງ ໄປໂກງການເລືອກຕັ້ງ ເຂົາຮ້ອງໂກງການເລືອກຕັ້ງ ຜິດກົດໝາຍ ເປັນຄຣິມິແນລ ພີ່ນ້ອງ ເປັນຄະດີອາຍາ. ລັດຖະບານອາເມລິກາສາມາດສົ່ງກັບປະເທດໄດ້ ເນລະເທດໄດ້ ພີ່ນ້ອງ ສານອະນຸຍາດແລ້ວ. ຍັງອີກຫຼາຍຢ່າງເດ້ ພີ່ນ້ອງ ທີ່ມັນກຳລັງຈະເກີດ. ຖ້າຣັດເຊຍລົ້ມສະຫຼາຍໄປ ອີຣານເບິດໄປ ອີຣານນີ້ຂ້າພະເຈົ້າວ່າບໍ່ເໝືອນເດີມເລີຍເດີ. ເຖິງແມ່ນວ່າອາເມລິກາຈະອອກໄປ ແຕ່ກໍຈະລົ້ມສະຫຼາຍຢູ່ດີ. ລັດທິ IGG ພວກຜະເດັດການອັນນີ້ຈະຢູ່ບໍ່ໄດ້. ອາເມລິກາໜູນຊາວເຄີດ ໜູນກຳລັງຕໍ່ສູ້ພວກປະຊາທິປະໄຕອີຣານ. ໝາຍຄວາມອີຣານເສລີ ກຳລັງກຳອາວຸດ ກຳລັງກະກຽມທີ່ຈະລົ້ມພວກຜະເດັດການອັນນີ້ ອາເມລິກາຈະໜູນ. ດັ່ງນັ້ນ ອາເມລິກາບໍ່ຈຳເປັນເອົາທະຫານໄປເປັນໝື່ນເປັນແສນ ເດັດຫົວມັນໃຫ້ແລ້ວ ຕັດກອງກຳລັງມັນໃຫ້ແລ້ວ ຕັດເສດຖະກິດມັນແລ້ວ ປິດລ້ອມມັນແລ້ວ. ຢູເຄຣນເສີມເຂົ້າມາຢູ່ໃນທະເລກາສປຽນ. ນ້ຳມັນອີຣານສົ່ງອອກທາງຮອມຸສບໍ່ໄດ້ ອາເມລິກາປິດລ້ອມໄວ້ ລັກຂົນໄປທາງທະເລກາສປຽນ ເພື່ອຈະໄປຂາຍປະເທດອື່ນ. ຢູເຄຣນເຜົາຖິ້ມ ສົ່ງໂດຣນຜ່ານທະເລກາສປຽນ ລຽບຮ້ອຍ. ອີຣານໂວຍວາຍ ສັ່ງທູດຂອງຢູເຄຣນເຂົ້າມາຖົກຖາມຖຽງ ແລະ ປະນາມ. ແຕ່ລືມໄປວ່າ ອີຣານສົ່ງທະຫານ ສົ່ງອາວຸດໃຫ້ຣັດເຊຍໄປທຳລາຍປະເທດຢູເຄຣນເທົ່າໃດແລ້ວ? ລືມໄປ. ສະບາຍດີ ສົມດີ ທ່ານສົມດີ. ນີ້ແຫຼະ ມັນລືມໄປວ່າ ມັນນັ້ນໄດ້ໄປທຳລາຍປະເທດຢູເຄຣນ ຈະຫຼວດຊາຮິດມາແຕ່ໃສ? ເປັນຮ້ອຍເປັນລຳ ເປັນໝື່ນເປັນແສນ ມາເຜົາຜານປະເທດຢູເຄຣນ ມາເຜົາຜານກຸງຄຽບ ມາເຜົາຜານນ້ຳມັນຍາມເຂົາໜາວ ຍາມເຂົາເຂົ້າໜາວ ແມ່ນໃຜເຮັດ? ແມ່ນອີຣານ. ບາດນີ້ມັນຖືກທີ່ໂຕເອງ ຖືກທີ່ໂຕເອງນີ້ໂວຍວາຍ. ຂ້າພະເຈົ້າເຫັນກັບຕາພີ່ນ້ອງ ຢູເຄຣນໂຊຜົນງານວ່າປາບໂດຣນຊາອິດແບບໃດ. ອາເມລິກາຍອມຮັບດຽວນີ້ນະ ອາເມລິກາຕາຍຍ້ອນຫຍັງ? ຕາຍຍ້ອນຊາຮິດ. ໂດນັລ ທຣຳ ບໍ່ຢາກຍອມເສຍປຽບ ເຈດີ ແວນ ບໍ່ຢາກຍອມເສຍປຽບ ເພາະໄດ້ເວົ້າໃຫ້ເຊເລັນສກີໄປແລ້ວ. ເຊເລັນສກີສະເໜີ ຂ້ອຍຈະຂໍຊ່ວຍເຫຼືອປາບຊາຮິດໃຫ້ເຈົ້າ. ຂ້ອຍມີອາວຸດ ຂ້ອຍມີໂດຣນປາບຊາຮິດ. ອາເມລິກາບໍ່ຍອມເສຍປຽບ. ເຫັນບໍ່? ສຸດທ້າຍກໍໄດ້ຮັບຜົນອອກມາວ່າ ອາເມລິກາຕາຍຍ້ອນຈະຫຼວດຊາຮິດ ຕົກໃສ່ຈໍແດນ, ຕົກໃສ່ກາຕາ, ຕົກໃສ່ປະເທດຕ່າງໆ ທີ່ວ່າຖານທັບອາເມລິກາຢູ່ໃນນັ້ນ. ຄົນອາເມລິກາຕ້ອງຕາຍ, ບາດເຈັບ, ເສຍຫາຍ, ຍົນກໍເສຍຫາຍ. ຈັ່ງຕັດສິນໃຈ CIA ຂອງອາເມລິກາຕັດສິນໃຈໄປຮ່ວມມືກັບຢູເຄຣນ, ເຊັນສັນຍາກັນໃຫ້ຢູເຄຣນຊ່ອຍປາບອີຣານ. ຢູເຄຣນສົ່ງອາວຸດມາ, ສົ່ງຂຶ້ນໄປປາບຍົນຊາຮິດນີ້, ວູດຂຶ້ນໄປຕຳເຕົ້າຕຳມາໂລດ, ຕູມໃໝ່, ໂອ້ ແຕກຄັກ, ໂອ້ ງາມຂະໜາດ. ແຕ່ບໍ່ແມ່ນມີວິທີດຽວ, ຢູເຄຣນຍັງມີຍົນວີເວີນ້ອຍ ຕິດປືນກົນໃສ່, ເປີດຝາກະໂປງອອກມາ, ບິນໄປແລ້ວໄລ່ຍິງເອົາ. ຢູເຄຣນເຮັດເກັ່ງບໍ່? ເກັ່ງ. ປະສົບການບໍ່? ຍ້ອນນັ້ນຊາຮິດອັນນັ້ນມັນບິນ 150 ກິໂລແມັດຕໍ່ຊົ່ວໂມງ, 200 ກິໂລແມັດຕໍ່ຊົ່ວໂມງ. ມັນບິນອອກມາບັກດັງໆ, ເວລາມັນມາກະດັງ. ດັ່ງນັ້ນ ຢູເຄຣນເຂົາເອົາຍົນຂຶ້ນໄລ່ຍິງ, ປືນກົນໄລ່ຍິງ, ດັບ. ຂົນມາເທົ່າໃດ, ຍິງມາເທົ່າໃດກໍໄລ່ຍິງໝົດ, ໄລ່ລ່າ. ຍັງມີອີກຫຼາຍວິທີປາບ. ຈັດການແຂ່ງຂັນ, ຜູ້ໃດປາບໄດ້ ໄດ້ລາງວັນ. ເປີດໃຫ້ບໍລິສັດເປັນຮ້ອຍບໍລິສັດ, ພັນບໍລິສັດ. ຢູເຄຣນສ້າງໂດຣນເປັນລ້ານໆລຳ, ສ້າງຟລາມິງໂກເປັນຫຼາຍໆແສນລຳ. ດຽວນີ້ຈະຫຼວດຟລາມິງໂກຕົກໃສ່ມອສກູ, ຕົກໃສ່ສາງນ້ຳມັນ, ຕົກໃສ່ເມືອງຫຼວງ. ປະມານ 2 ອາທິດແລ້ວ ປູຕິນບໍ່ຍອມຂຶ້ນຈາກບັງເກີ, ສັ່ງຫຍັງເວົ້າຫຍັງກໍຢູ່ໃນບັງເກີ, ບໍ່ກ້າອອກມາ, ຢ້ານຕາຍ. ບັກປູຕິນຢ້ານຕາຍ, ຢ້ານຕາຍໄປຢ້ານຕາຍມາ, ສັ່ງຈັບຄົນໃກ້ຊິດ, ສັ່ງຈັບຊອຍກູ, ສັ່ງຈັບຜູ້ນັ້ນ, ສັ່ງຈັບຜູ້ນີ້. ມັນຢ້ານ, ມັນປານຮິດເລີແລ້ວ. ຕອນນີ້ບໍ່ຮູ້ຈັກວ່າໃຜເປັນສັດຕູເປັນມິດແລ້ວ. ຢ້ານຄົນໂຕເອງ, ຢ້ານໂຕເອງແລ້ວ. ປູຕິນມີແຕ່ຄວາມຢ້ານກົວ, ຢ້ານການປະຕິວັດ, ຢ້ານການລັດຖະປະຫານ, ຢ້ານການລອບສັງຫານ, ຢ້ານການປະທ້ວງໂຄ່ນລົ້ມ, ມີເບິດທຸກຮູບທຸກແບບ. ເພິ່ນຈັ່ງວ່າ Celui qui sème le vent récolte la tempête. Sow the wind, reap the storm. ນີ້ແຫຼະ ເວນກຳຜູ້ໃດສ້າງ, ເວນກຳຜູ້ໃດທຳ, ກໍ່ກຳກະທຳເຂັນ, ເວນຕາມສະໜອງ ພີ່ນ້ອງ. ອີກບໍ່ນານ ສັດຈະວາຈານີ້ ສັດຈັງເວອະມະຕະວາຈາ ມັນຈະທຳລາຍຄົນທີ່ບໍ່ດີ, ມັນຈະທຳລາຍຄົນທີ່ທຳລາຍໂລກ. ສະບາຍດີ JX ເດີ. ນີ້ແຫຼະພີ່ນ້ອງ, ດັ່ງນັ້ນຄົນລາວເຮົານີ້ ງ່າຍໆໃນການປ່ຽນແປງປະເທດ, ງ່າຍເດີ. ລາວນອກນີ້ 2 ລ້ານຄົນ, ຖ້າພວກເຈົ້າເອົາໃຈໃສ່ເບິດທຸກຄົນ, ບໍ່ຈຳເປັນມານັ່ງຟັງຂ້າພະເຈົ້າເບິດທຸກມື້ດອກ. ເຫັນດີນຳ, ພ້ອມເບິດທຸກຄົນ, ພ້ອມເປັນສຽງດຽວ, one voice to be strong. Win war solid, win war fox. ເປັນສຽງຂອງປະຊາຊົນ ພ້ອມກັນເບິດທົ່ວທຸກໂລກ, ໄປບອກກັນເບິດ, ຕື່ນໂຕຂຶ້ນມາເບິດ, ເອົາມະຕິດຽວ, ເອົາແບບດຽວ, ສຽງດຽວ. ໃນລາວກໍເອົາແບບນີ້, ນອກປະເທດກໍເອົາແບບນີ້. ຄັນລາວແດງມັນຢູ່ໄດ້ນະ, ເຫັນບໍ່? ເປັນຫຍັງມັນຈັ່ງເຂົ້າມາໄດ້? ເປັນຫຍັງມັນຈະມາປົກຄອງໄດ້? ກໍຍ້ອນລາວເຮົານີ້ ສະໄໝກ່ອນນັ້ນ ຄິດວ່າເຂົາຊິມາປ່ຽນແປງ, ເຂົາຊິມາພັດທະນາ, ຄິດວ່າເຂົາຊິມາເປັນປະຊາທິປະໄຕ, ໄປພ້ອມເຂົາ, ໄປໂຈມຕີລະບອບລາຊາທິປະໄຕ, ໄປໂຈມຕີເຈົ້າຊີວິດ, ໄປໂຈມຕີເຈົ້ານາຍ, ກຽດຊັງເຈົ້ານາຍໂຕເອງ. ເຂົາຮ້ອງວ່າກົບເລືອກນາຍ. ນິທານກົບເລືອກນາຍ ຂ້າພະເຈົ້າໄດ້ຮຽນຕອນຢູ່ ປ.3. ສະບາຍດີຜູ້ເຂົ້າມາໃໝ່ທຸກທ່ານເດີ. ນິທານກົບເລືອກນາຍ ອາຈານສອນເດ້ ປຸລະ. ກົບພວກນັ້ນນະ ເມົາແຕ່ມ່ວນແຕ່ຊື່ນ, ມື້ໃດກໍຮ້ອງເອບ ເອບ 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 ດ່າເທວະດາ. ມາສີ່ແມ່ເທວະດາ ສົ່ງແຕ່ແນວບໍ່ເປັນຕາສະແຕກມາໃຫ້, ມີແຕ່ຝົນຕົກຟ້າຮ້ອງ. ເຈົ້າຮ້ອງຫຍັງຫຼາຍແທ້? ເທວະດາເວົ້າ. ອ້າວ ຂ້ອຍຊິສົ່ງຂອນໄມ້ລົງໄປໃຫ້ເດີ, ໃຫ້ພວກເຈົ້າຂຶ້ນໄປງອຍຂອນໄມ້ແລ້ວຮ້ອງລຳທຳເພງເດີ. ຜູ້ບາງຄົນກໍໂດຍ ໂດຍ ໂດຍ ຖິ້ມລົງໄປໃຫ້ລະ. ກົບກໍງອຍຂອນໄມ້ຮ້ອງເອບ ເອບ ເອບ ເຊີງກັນອອກຫຼໍ່ແມ່ແຜ່ລູກຂຶ້ນມາ. ດີໃຈໄປໄລຍະໜຶ່ງ. ອີກບໍ່ນານກໍຕັ້ງໃຈມາດ່າເທວະດາອີກ. ມາສີ່ແມ່ເທວະດາ ເອົາແຕ່ຂອນໄມ້ມາໃຫ້. ບໍ່ພໍໃຈ ດ່າເທວະດາ. ບໍ່ມີວຽກເຮັດງານທຳ ມີແຕ່ດ່າ. ເທວະດາອົງນັ້ນກໍເລີຍຄິດໄດ້ ຖິ້ມນົກເຈົ້ານົກຍາງລົງມາ ເຕັມບຶງເຕັມທາມນັ້ນ ສົ່ງລົງມາ. ມາແລ້ວກໍຈິກກິນເທື່ອລະໂຕ ຈິກກິນເທື່ອລະໂຕ ຈິກກິນເທື່ອລະໂຕ ແບບດຽວກັບພວກມີອັນໃດອັນໜຶ່ງນັ້ນລະ ສົ່ງພວກລາວແດງນີ້ມາ ຈັດການເທື່ອລະຄົນ ຫາຍໂຕໄປເທື່ອລະຄົນ ຈິກຫົວໄວ້ແຕ່ລະຄົນ ປາກບໍ່ໄດ້ໄອບໍ່ດັງ ມິດບາດນີ້. ພວກປາກເກັ່ງກະປົບໜີ ແລ່ນມານອນລີ້ຕາຍຢູ່ຕ່າງປະເທດ. ພວກບໍ່ນອນໜີກະຍອມຮັບໃຊ້ເຖິງຂັ້ນເຖິງຖອງຢູ່ໃນປະເທດ. ຮູ້ຢູ່ແກ່ໃຈ ແຕ່ເວົ້າຫຍັງບໍ່ໄດ້ ໄດ້ເຮັດໄປແລ້ວ. ທຸກຍາກປາກໝອງຄູ່ມື້ນີ້ ໄປບໍ່ລອດຄູ່ມື້ນີ້ ແທນທີ່ຈະໄດ້ເປັນເຈົ້າເປັນນາຍ ແທນທີ່ຈະມີອຳນາດ ກໍບໍ່ມີອຳນາດ. ຮັບໃຊ້ເຂົາມາຕັ້ງແຕ່ພຸ້ນແຫຼະ 1975 ມາເຖິງດຽວນີ້ 50 ປີພໍດີ. ຕອນອາຍຸ 20 ປີເພິ່ນຮັບໃຊ້ເຂົາ 23 ປີ. ດຽວນີ້ 70 ກວ່າປີແລ້ວອາຍຸເພິ່ນ ຍັງບໍ່ກຸ້ມປາກຢູ່ກໍມີ ຍັງທຸກຍາກປາກໝອງຢູ່ກໍມີ. ຮັບໃຊ້ຜະເດັດການ ແຕ່ຊິປາກຊິວ່າກໍບໍ່ແຫຼະ ເຂົາເອົາໃບຍ້ອງຍໍໃຫ້ແລ້ວກໍແລ້ວ. ອ້າວ ສະຫາຍ ໃບຍ້ອງຍໍນີ້ແຫຼະ ຮັບໃຊ້ພັກໃຊ້ລັດ ຫຼຽນນີ້ແຫຼະ ເອົາຫຼຽນໃຫ້ ຫຼຽນຝາເບຍໃຫ້ ກັບໃບຍ້ອງຍໍ ດີໃຈຊົມຊື່ນແທບຕາຍ. ໃນຕ່າງປະເທດນີ້ເຂົາບໍ່ໃຫ້ໃບຍ້ອງຍໍ ເຂົາໃຫ້ເງິນເບ້ຍບຳນານ ເຂົາໃຫ້ເງິນກິນ. ມັນຕ່າງກັນບໍ່ລະ? ເຂົາຂຶ້ນເງິນເດືອນໃຫ້ໃນຕ່າງປະເທດນີ້. ແມ່ນບໍ່ ອາມິໂກ? ມັນພາກັນມິດຢູ່ບ້ານ ໂຕນອອກມານີ້ກໍໄດ້ ແທນທີ່ມັນຈະປັກ ໂອ້ ໃນອະດີດເຮົາກະທຳຜິດ ຕໍ່ໄປເຮົາຕ້ອງມີການປ່ຽນແປງ ຕໍ່ໄປເຮົາຕ້ອງມີການເວົ້າຄວາມຈິງ ສື່ສານກັບຜູ້ທີ່ເວົ້າ ສື່ສານກັບຜູ້ທີ່ວ່າ ສະໜັບສະໜູນຜູ້ທີ່ເວົ້າ ສະໜັບສະໜູນຜູ້ທີ່ວ່າ ມັນຊິເປັນຫຍັງລະ? ຄືຂ້າພະເຈົ້າເວົ້ານີ້ ເວົ້າຄວາມຈິງໃຫ້ຄົນລາວທັງປະເທດໄດ້ຟັງໄດ້ຍິນ ແຕ່ເສີຍ ບໍ່ເອົາໃຈໃສ່ ຍອມຮັບເວນຮັບກຳ ຍອມໄປຕາມເວນຕາມກຳ. ຄົນເກີດໃໝ່ໃຫຍ່ລຸນມາກໍຕ້ອງຮັບກຳ ບໍ່ຮູ້ທີບບໍ່ຮູ້ແດນມາຮັບກຳ. ຜູ້ບາງຄົນກໍຈົ່ມ ລຸງເອີຍ ຂ້ອຍທຸກຫຼາຍຢູ່ເມືອງໄທນີ້ ທຸກຫຼາຍຢູ່ເມືອງໄທນີ້ ແຕ່ບໍ່ມີທາງເລືອກ. ລຸງກໍເຂົ້າໃຈພວກລູກຫຼານຫັ້ນແຫຼ້ວ ແຕ່ພວກລູກຫຼານກໍບໍ່ໄດ້ເອົາໃຈໃສ່ໃນການຟັງ ບໍ່ໄດ້ໃຈໃສ່ໃນການຕິດຕາມ ບໍ່ເອົາໃຈໃສ່ໃນການບອກຄວາມຈິງ ຮຽນຮູ້ ບໍ່ຈິງບໍ່ຈັງ. ຄັນພວກເຈົ້າບໍ່ຈິງບໍ່ຈັງ ກໍແມ່ນເວນກຳພວກເຈົ້າ. ຄັນພວກເຈົ້າຈິງຈັງຍາມໃດ ບ້ານເມືອງມັນກໍຜັກດັນໃຫ້ມີການປ່ຽນແປງໄປ. ກະແສຟ້ອງຂອງຄົນຄິດນີ້ນະ ມັນເປັນພະລັງມະຫາສານ. ລາວແດງມັນກໍພະຍາຍາມຕົວະ ພະຍາຍາມກີດກັນ ພະຍາຍາມບໍ່ໃຫ້ເຈົ້າເປີດປາກ. ຄົນລະດັບໝໍແຄນກໍຍັງເອົາໄປຂ້າ. ຄັນຄົນຜູ້ໃດເວົ້າ ມັນກໍໄລ່ຈັບໄລ່ແກງ ແຕກໄປຢູ່ຕ່າງປະເທດນຳຫຼັງນີ້ກໍມີ ຫາກະມານີ້ກໍມີ ຍັງບໍ່ໄດ້ມາກໍມີ ຍັງຂໍລີ້ໄພຢູ່ກໍມີ. ແລ້ວປະເທດໄທບາດນີ້ຢາກຜັກດັນພວກທີ່ເວົ້າ ພວກທີ່ອອກມາປະນາມລັດຖະບານ. ລັດຖະບານໄທນີ້ກໍບໍ່ທຳມະດາເດ້. ຄົນໄທນີ້ກໍບໍ່ທຳມະດາເດ້. ບໍ່ມັກປະຊາທິປະໄຕບໍ? ບໍ່ຢາກໃຫ້ລາວເປັນປະຊາທິປະໄຕບໍ? ຈັ່ງຊິຜັກດັນຄົນທີ່ເຂົາເວົ້າໃຫ້ລັດຖະບານກັບຄືນໄປໃຫ້ລາວແດງ. ເປັນການລະເມີດສິດທິມະນຸດຄືກັນພີ່ນ້ອງ. ອັນນີ້ປະເທດໄທເຄີຍລະເມີດມາຫຼາຍຄັ້ງແລ້ວ, ແຕ່ໃນຕອນນີ້ອາດຈະເປີດແປນເດ້, ອາດຈະແຈ້ງເດ້, ໂລກອາດຈະເຫັນເດ້. ແຕ່ກ່ອນເຂົາບໍ່ເຫັນ, ເຂົາເກງໃຈປະເທດໄທ, ແຕ່ດຽວນີ້ປະເທດໄທອາດຈະລະເມີດເອງແລ້ວ, ເຄີຍລະເມີດມາຫຼາຍຄັ້ງແລ້ວ. ປະເທດຮູຕີ ອາເມລິກາໄປລຸກລານອີຣານ, ຮູຕີກໍໄປຊ່ອຍອີຣານ. ເພາະພວກອາຣັບທັງຫຼາຍເຂົາເຫັນໃຈກັນ, ແຕ່ຄົນອາຊຽນດ້ວຍກັນ, ສາສະໜາພຸດດ້ວຍກັນ ບໍ່ເຫັນໃຈວ່າປະເທດລາວນີ້ສູ້ກັບຄອມມິວນິດຜູ້ດຽວ. ແລະປະເທດໄທບໍ່ຊ່ອຍ, ຫຼັບຫູຫຼັບຕາບໍ່ຊ່ອຍ, ຊ້ຳບໍ່ໜຳຍັງໄປພ້ອມໂຈນຄອມມິວນິດອີກ, ຍັງໃຫ້ຄອມມິວນິດມາເຄື່ອນໄຫວໃນປະເທດໄທອີກ. ແໝ ຜົມກໍໄມ່ຮູ້ຈະພູດຍັງໄງນະ, ໄມ່ໃຊ່ຜົມຢາກຈະພູດນະ, ແຕ່ຜົມກໍເຫຼືອໃຈຕ້ອງພູດ. ໄມ່ຢາກຈະພູດນະ, ເພາະຜົມຊອບປະເທດໄທ. ຜົມໄມ່ຢາກຈະພູດ, ຜົມໄມ່ຢາກຈະເອີ່ຍປາກເລີຍ. ແຕ່ທຳໄມ ປະເທດໄທເປັນປະເທດປະຊາທິປະໄຕ, ເປັນປະເທດເອກະລາດ, ອີກປະເທດໜຶ່ງລະເມີດສິດທິຂອງພົນລະເມືອງໂຕເອງ, ເປັນຊາວພຸດດ້ວຍກັນ, ທຳໄມໄມ່ເຫັນໃຈຄົນຊາວພຸດທີ່ເຂົາຮຽກຮ້ອງປະຊາທິປະໄຕ, ເຂົາຮັກຫອມເສລີພາບ ແລະ ປະຊາທິປະໄຕ, ເຂົາມາເພິ່ງບາລະມີສົມພານ? ຖ້າໄມ່ຊອບເຂົາໃຫ້ຢູ່ໃນປະເທດໄທ ກໍສົ່ງເຂົາໜີຊິ, ໃຫ້ເຂົາໄປຕ່າງປະເທດຊິ, ຈະໄປກົດດັນກັບປະເທດລາວໄດ້ຍັງໄງ? ນີ້ແຫຼະ ອັນນີ້ເວົ້າຕາມຄວາມຈິງເດີ, ຢ່າຄຽດກັນເດີ, ເວົ້ານີ້ເດີ, ຟັງແລ້ວຢ່າຄຽດເດີ. ພັກການເມືອງຕ່າງໆ ຄິດແດ່, ເຈົ້າຢາກມີປະຊາທິປະໄຕໃນປະເທດເຈົ້າ, ເຈົ້າຢາກໃຫ້ລັດຖະບານເຈົ້າເປັນປະຊາທິປະໄຕ, ແລະເຈົ້າໄປເຂົ້າຂ້າງຜະເດັດການຢູ່, ມັນຊິເປັນປະຊາທິປະໄຕຈັກເທື່ອ? ມັນກໍບໍ່ເປັນແລ້ວ. ມັນຊິເປັນຈັ່ງໃດ? ດີບໍ່ດີພວກເຄື່ອນໄຫວຫັ້ນນະ, ເຄື່ອນໄຫວໄປເຄື່ອນໄຫວມາ, ຕໍ່ສູ້ກັບທະຫານບໍ່ໄດ້, ຕໍ່ສູ້ກັບລັດຖະບານບໍ່ໄດ້, ຂະຫຼາດໄປຮ່ວມມືກັບຄອມມິວນິດອີກ. ປະເທດໄທນີ້ກໍຫຍຸ້ງຍາກພໍສົມຄວນເດ້.